မဇ္ဈိမရေဒီယိုအစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် နိုဝင်ဘာလ 21 ရက်နေ့ သောကြာနေ့ ညစပါး 8 နာရီအချိန်မှာ နရင်းဇရာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပီးလိုက်ဖို့ ဖြစ်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကတော့ခါ AA နဲ့ ဖြစ်ပွားခရေ တိုက်ပွဲအတွင်း ARSA တပ်မှူး အင်ယာတူအူလာ သေဆုံးခရေဆိုရေ သတင်း၊ ကျောက်ဖြူမှာ နှစ်ဖက်တိုက်ပွဲပြင်းထန်နေပြီးကေ စစ်တပ်ထိန်းချုပ်ထားရေ နေရာတချို့ကို AA က ပြန်လည်တိုက်ခိုက်သိမ်းပိုက်ခရေဆိုရေ သတင်းနဲ့ ပလက်ဝမှာ သားငယ်မုဒိမ်းမှုကျူးလွန်ရေလူကို ဖမ်းဆီးရေအချိန်က ဓားနဲ့ခုခံခရေအတွက်နဲ့ ဝိုင်းလို့ဖမ်းဆီးခရရေဆိုရေ သတင်းအပါအဝင် တခြားစိတ်ဝင်စားမှုကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ဘူးသီးတောင်မြို့နယ်မှာ အာရက္ခတပ်တော် AA နဲ့ ဖြစ်ပွားခရေ တိုက်ပွဲတစ်ခုမှာ အကြမ်းဖက် ARSA အဖွဲ့၏ တပ်မှူးတစ်ယောက်ဖြစ်တဲ့ ရှော့ဟိုက် အင်ယာတူအူလာ သေဆုံးခရေလို့ သတင်းရရှိရေလို့ နာမည်မဖော်ချင်ရေ မောင်တောဒေသခံ မွတ်စလင်တစ်ယောက်က ပြောပါရေ။ ယွန်း ARSA တပ်မှူး သေလဟာဆိုကို ဒုက္ခသည်စခန်းက လူတိပါးကလည်း ကြားရေလို့ ဆိုပါရေ။ ဘူးသီးတောင်မြို့နယ်တောင်ပိုင်းက မယူတောင်ခြေ တစ်နေရာမှာ နိုဝင်ဘာလ 13 ရက်နေ့က AA နဲ့ ARSA အဖွဲ့တို့အကြား ဖြစ်ပွားခရေ တိုက်ပွဲမှာ ARSA တပ်မှူး သေဆုံးခစွာ ဖြစ်တယ်လို့ သိရပါရေ။ သူသေဆုံးခကြောင်းကို အွန်လိုင်းဆိုရှယ်မီဒီယာတိမှာလည်း ဓာတ်ပုံနဲ့တကွ ဖော်ပြနေခဲ့ပါရေ။ ယွန်းပိုင် မြဝတီစွာမှာ ယွန်း ARSA တပ်မှူးစွာ ဘူးသီးတောင်မြို့နယ်အတွင်းက မွတ်စလင်ကျေးရွာတစ်ရွာက ဖြစ်ပြီးကေ အိမ်ရှင်မနဲ့ သားသမီးငါးယောက်ရှိကြောင်း၊ AA နဲ့ တိုက်ပွဲအတွင်း အခုလ 13 ရက်နေ့က သေဆုံးခစွာ ဖြစ်ကြောင်း ရေးသားဖော်ပြထားစွာကို တွေ့ရပါရေ။ တခြားဒေသခံတစ်ယောက်ကလည်း ဘူးသီးတောင်မှာ 13 ရက်နေ့က သေလဟာစွာ ဖြစ်ပြီးကေ 14 ရက်နေ့မှာ ဘူးသီးတောင်တောင်ပိုင်း စိန်ညောင်းပြာဖက်မှာ တိုက်ပွဲဖြစ်ပွားခရေလို့ မွတ်စလင်တိ ပြောစွာရှိရေလို့ ပြောပါရေ။ နရင်းဇရာသတင်းဌာနအနေနဲ့ ယွန်းတိုက်ပွဲတိနဲ့ ပတ်သက်ပြီးကေ အာရက္ခတပ်တော် AA ပြောခွင့်ရသူ ဦးခိုင်သုခကို ဆက်သွယ်မေးမြန်းထားကေလည်း တစုံတရာ တုံ့ပြန်ပြောကြားစွာတော့ခါ မရှိသေးပါ။ ယွန်း ARSA တပ်မှူး သေဆုံးလစွာနဲ့ ပတ်သက်လို့ သီးခြားအတည်ပြုချက်တော့ခါ ရယူနိုင်စွာ မရှိသေးပါ။ အကြမ်းဖက် ARSA အဖွဲ့စွာ မယူဒေသက မွတ်စလင်မဟုတ်တဲ့ ဒေသခံ ဌာနေတိုင်းရင်းသားတိကို မကြာမကြာစွဲပိုင် ခြုံခိုတိုက်ခိုက်စွာ၊ ပြန်ပေးဆွဲသတ်ဖြတ်စွာနဲ့ လုယက်စွာတိကို ကျူးလွန်နေရေလို့ ဒေသခံတိက ပြောခဲ့ပါရေ။ ယွန်းအတွက်နဲ့ အာရက္ခတပ်တော် AA က ဒေသတွင်း လုံခြုံရေးဆောင်ရွက်စွာတိကို တိုးမြှင့်လုပ်ဆောင်လို့ရှိနေရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ ကျောက်ဖြူမှာ အကြမ်းဖက်စစ်တပ်နဲ့ အာရက္ခတပ်တော် AA တို့အကြား နေရာနှစ်ခုမှာ တိုက်ပွဲပြင်းပြင်းထန်ထန် ဖြစ်ပွားနေပြီးကေ စစ်တပ်ဝင်ရောက်ထိန်းချုပ်ယူထားရေ နေရာတချို့ကို AA က ပြန်လည်တိုက်ခိုက်သိမ်းပိုက် ထိန်းချုပ်လိုက်ရေလို့ သတင်းရရှိပါရေ။ သိုင်းချောင်းနဲ့ မင်းပြားနားမှာ နှစ်ဖက်တိုက်ပွဲပြင်းထန်နေရေပိုင် မကြာသေးခင်ရက်ပိုင်းက စစ်တပ်ထိန်းချုပ်ထားရေ နေရာတချို့ကိုလည်း AA က ပြန်လည်သိမ်းပိုက်ရရှိခရေလို့ ဒေသခံသတင်းအမိုက်တစ်ခုက နရင်းဇရာကို ပြောပါရေ။ လက်ရှိအချိန်ထိ တိုက်ပွဲက ပြင်းထန်နေပြီးကေ လေကြောင်းကနေ ဂျက်ဖိုက်တာတိနဲ့ ဗုံးကြဲနေရေပိုင် Navy တိကလည်း လက်နက်ကြီးတိနဲ့ အဆက်မပြတ် ပစ်ခတ်နေရေအတွက်နဲ့ တိုက်ပွဲပြင်းထန်နေရေလို့ သူက ဆက်လက်ပြောဆိုပါရေ။ စစ်ရေးအခြေအနေအရ ဇာနေရာတိကို ပြန်သိမ်းရေ၊ အကျအဆုံး ဇာလောက်များလေဆိုစွာကို တိတိကျကျ မပြောနိုင်ကေလည်း AA ဖက်က အားသာချက်ရှိနေစွာကို အခုတိုက်ပွဲတိမှာ ဆက်လက်မြင်နေရပြီလို့ ယွန်းသတင်းအမိုက်က ပြောပါရေ။ အကြမ်းဖက်စစ်တပ်၏ ယာယီဝင်ရောက်ထိန်းချုပ်ထားရေ နေရာနှစ်ခုကို AA က ပြန်လည်တိုက်ခိုက် ချေမှုန်းပြီးရေနောက် စစ်တပ်ဖက်ကလည်း နောက်တန်းကနေ စစ်ကူစစ်ကြောင်းနဲ့ လက်နက်ကြီးတပ်၊ ဒရုန်းတပ်တို့ကိုပါ ချီတိုးစစ်ကူပေးနေပါရေလို့ နောက်ထပ် စစ်ရေးသတင်းအမိုက်တစ်ခုကလည်း ပြောဆိုပါရေ။ မင်းပြားနဲ့ သိုင်းချောင်းကို အကြမ်းဖက်စစ်တပ်က ပူပူနွံနွံ သိမ်းပိုက်ထားစွာ မကြာသေးကေလည်း ယွန်းနေရာတိကို အာရက္ခတပ်တော်က တန်ပြန်ထိုးစစ်ဆင် တိုက်ခိုက်နေရေအတွက်နဲ့ စစ်တပ်က အသည်းအသန်ခုခံနေရေလို့ သူက ဆက်လက်ပြောဆိုပါရေ။ အာရက္ခတပ်တော်စွာ သူတို့ထိန်းချုပ်ထားရေ ကျေးရွာတချို့ကို နောက်ဆုတ်ပေးလိုက်ပြီးရေနောက် အကြမ်းဖက်စစ်တပ်က ယွန်းကျေးရွာမှာ အင်အားဖြန့်ခွဲပြီးကေ ဝင်ရောက်နေရာယူလာပြီးရေနောက် AA က အင်အားနည်းရေ ကျေးရွာတိနဲ့ အပိုင်ရဖို့ နေရာတိကို ဝင်ရောက်တိုက်ခိုက်စွာကနေ စစ်တပ်က အထိနာနေစွာ ဖြစ်တယ်လို့ ဆိုပါရေ။ နိုဝင်ဘာလ 19 ရက်နေ့ကခါလည်း မင်းပြားကျေးရွာထဲမှာ ဝင်ရောက်နေရာယူထားရေ စစ်ကြောင်းကို AA က အလိုက်ငိုက်ဖမ်း ဝင်ရောက်တိုက်ခိုက်ခရေအတွက်နဲ့ စစ်တပ်ဖက်က အကျအဆုံးများပြီးကေ အထျင် 10 ယောက်လောက် သုံ့ပန်းအဖြစ် ဖမ်းဆီးခံခရရေလို့ သိရပါရေ။ ကျဆုံးတိနဲ့ ရင်ဆိုင်နေရရေအတွက်နဲ့ အကြမ်းဖက်စစ်တပ်စွာ ပတ်ဝန်းကျင်ကျေးရွာတိနဲ့ အနီးနားက တောင်တန်းတိကို လက်နက်ကြီးတိနဲ့ ပစ်ခတ်စွာ ဒရုန်းတိနဲ့ တိုက်ခိုက်စွာတိကို ပြုလုပ်နေရေပိုင် ဂျက်ဖိုက်တာနဲ့ လာလို့ ဗုံးကြဲစွာကိုလည်း ဆက်တိုက်ပြုလုပ်နေရေလို့ သိရပါရေ။ ULA နယ်မြေအဆင့် တာဝန်ရှိရေလူတစ်ယောက်ကလည်း တိုက်ပွဲမှာ AA က အသာစီးရနေပြီး စခန်းပျင်းနေရေလို့ နရိန်ဇရာကို ပြောခပါရေ။ အရာ သတင်းတစ်ပုဒ်ကတော့ခါ အာရက္ခတပ်တော် AA ထိန်းချုပ်ထားရေ ပလက်ဝမြို့နယ်မှာ သားငယ်မုဒိမ်းမှု ကျူးလွန်ရေလူတစ်ယောက်ကို ဖမ်းဆီးခရေအချိန်က ဓားနဲ့ခုတ်ခံရရေအတွက်နဲ့ ဝိုင်းဝန်းဖမ်းဆီးခံရရေလို့ သတင်းရရှိပါရေ။ ပလက်ဝမြို့နယ် ဒလကိုင်းရွာက အသက် 16 နှစ်အရွယ် မမရှိတစ်ယောက်ကို နိုဝင်ဘာလ 9 ရက်နေ့က သုံးခေါက်တိတိ မုဒိမ်းပြုကျင့်ခရေလို့ အဖဖြစ်သူက အာရက္ခပြည်သူ့အစိုးရ တရားဥပဒေစိုးမိုးရေးနဲ့ ပြည်သူ့လုံခြုံရေးဌာန D လယ်ပါကို လာရောက်တိုင်ကြားခရေလို့ သိရပါရေ။ ယင်းအတွက်နဲ့ ယင်းအမှုနဲ့ စွပ်စွဲခံရရေလူကို D လယ်တပ်ဖွဲ့က ဖမ်းဆီးဖို့ လိုက်လုပ်ခရေအချိန်မှာ ထွက်ပြေးလခပြီး နိုဝင်ဘာလ 19 ရက်နေ့ခါမှာ သူ့အိမ်မှာ ရှိသေးရေလို့ သတင်းရရေအတွက်နဲ့ ည 8 နာရီခွဲမှာ သူ့အိမ်မှာ ရှိနေရေအချိန်မှာ D လယ်တပ်ဖွဲ့ဝင်တိက ဝင်လို့ဖမ်းရေအချိန်မှာ ဓားနဲ့ခုတ်ခံခရေလို့ သိရပါရေ။ ယကလည်း နောက်ဆုံးမှာ သူ့ကို ဝိုင်းလို့ ဖမ်းမိခရေလို့ သိရပါရေ။ မုဒိမ်းမှုကျူးလွန်ရေလို့ စွပ်စွဲခံထားရရေလူကတော့ခါ ဒလကိုင်းရွာမှာ လာလို့ နေနေရေ မြောက်ဦးမြို့နယ် ပြိလုံကြီးရွာက အသက် 46 နှစ်အရွယ် ဦးထွန်းလှိုင်ဆိုရေလူ ဖြစ်တေလို့ သိရပါရေ။ သူစွာ မမရှိ ရွာထဲမှာ လမ်းလျှောက်နေရေအချိန်မှာ နိုဝင်ဘာလ 9 ရက်နေ့ ညစဖာ 5 နာရီလောက်က ရွာ၏ မြောက်ဘက်ခြမ်းက တောစပ်ကို အတင်းအဓမ္မ ဆွဲခေါ်ပနာ သုံးခေါက်တိတိ အဓမ္မပြုကျင့်ခရေလို့ သူ့အဖဖြစ်သူကို ပြန်လို့ ပြောပြခရေအတွက်နဲ့ အဖဖြစ်သူက ယင်းနေ့မှာ D လယ်ပါကို လာရောက်တိုင်ကြားခပါရေ။ လက်ရှိမှာ အဓမ္မပြုကျင့်ခံခရရေ မမရှိကို စိစစ်ဖို့ အနီးနားက ဆေးရုံကို ပို့ဆောင်ထားပြီး ကျူးလွန်ရေလူလို့ စွပ်စွဲခံထားရရေ ဦးထွန်းလှိုင်ကိုတော့ခါ သက်ဆိုင်ရာ D လယ်ဌာနက အမှုဖွင့်အရေးယူထားရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ စစ်ကော်မရှင် ထိန်းချုပ်ထားတုန်းဖြစ်တေ စစ်တွေမြို့မှာ စားဖို့အတွက် ငါးရှာဖို့ လာရေ အမျိုးသားသုံးယောက်ကို နိုဝင်ဘာလ 18 ရက်နေ့ကခါ အကြမ်းဖက်စစ်တပ်နဲ့ ရဲက ဖမ်းဆီးလခရေလို့ သတင်းရရှိပါရေ။ ဖမ်းဆီးခံခရရေလူတိကတော့ခါ ဆည်ရိုးကျရပ်ကွက်က ကိုကျော်ဝင်းနိုင်နဲ့ သူ့သူငယ်ချင်းနှစ်ယောက် ဖြစ်တေလို့ ရပ်ကွက်မှာ နေရေလူတစ်ယောက်က နရိန်ဇရာကို ပြောပါရေ။ ငါးရှာရေအချိန်စွာ ညခါသာမဟုတ်ပေ နေ့ခင်းဘက် 2 နာရီလောက် ဖြစ်ပြီး စစ်တွေမြို့ပြင်ကို လာလို့ ဖမ်းစွာလည်းမဟုတ်ပေ ဆည်ရိုးကျချောင်းထဲမှာသာ ဖမ်းခစွာ ဖြစ်တေလို့ ဆိုပါရေ။ ယင်းပိုင် ချောင်းထဲမှာ ဖမ်းစွာကိုလည်း မတရားဖမ်းလခစွာ ဖြစ်တေလို့ ပြောပါရေ။ အဖမ်းခံခရရေလူသုံးယောက်စွာ လူလတ်ပိုင်းအရွယ်တိ ဖြစ်ကပြီး ဖမ်းဆီးပြီးရေနောက် စစ်တွေအမှတ် 2 ရဲစခန်းကို တန်းလို့ ပို့ထားရေလို့ ပြောပါရေ။ ပင်လယ်ပြင်ကို ငါးရှာထွက်စွာလည်းမဟုတ်ပေ ချောင်းထဲမှာ ကိုယ်စားဖို့အတွက် ရှာစွာကိုလည်း စစ်အုပ်စုက ဖမ်းဆီးစွာတိ မကြာမကြာ ဆိုရေပိုင် ပြုလုပ်နေပြီး ချောင်းနားမှာ နေခဲ့တေ ဆည်ရိုးကျရပ်ကွက်က လူတိစွာ ချောင်းထဲမှာ ငါးရှာလို့ မကြာမကြာ ဆိုရေပိုင် ဖမ်းဆီးခံနေရရေလို့ သူက ပြောဆိုပါရေ။ ယင်းပိုင် ဖမ်းဆီးစွာမှာ စစ်တပ်နဲ့ ရဲကို ဖဲသာပီးကေ တချို့ကို ပြန်လွှတ်ပီးပြီး ဖဲသာမပီးနိုင်ရေလူတိကို တရားရုံးတင်ပနာ ထောင်ချစွာတိ ဖဲသာတင်ရိုက်စွာတိ ရှိနေရေလို့ ပြောပါရေ။ နိုဝင်ဘာလ 16 ရက်နေ့ကခါလည်း အကြမ်းဖက်စစ်တပ်က စစ်သားတိစွာ စစ်တွေမြို့ စက်ရုံစုရပ်ကွက် ရွာသာယာအစုမှာ နေထိုင်ရေ အမျိုးသားတစ်ယောက်ကို အကြောင်းမဲ့ ဖမ်းဆီးလခပြီး ဒီနေ့ချိန်ထိ ပြန်လို့ လွတ်မြောက်လာစွာ မရှိသေးလို့ သိရပါရေ။ အရာ သတင်းတစ်ပုဒ်ကတော့ခါ အာရက္ခတပ်တော် သိမ်းပိုက်ထိန်းချုပ်ထားရေ မြောက်ဦးမြို့ကို အကြမ်းဖက်လေတပ်က ဗုံးကြဲခရေအတွက်နဲ့ နွားနှစ်ကောင် သေဆုံးခပြီး နှစ်ကောင် ဒဏ်ရာရလခရေလို့ သတင်းရရှိပါရေ။ ယင်းဗုံးကြဲခရေ ဖြစ်စဉ်အတွင်းမှာ လူအထိအခိုက် မရှိခကေလည်း နွားနှစ်ကောင် သေဆုံးခပြီး နောက်ထပ် နွားနှစ်ကောင်လည်း ဒဏ်ရာရလခရေလို့ ရခိုင်ပြည်တွင်း အခြေစိုက် သတင်းဌာနတစ်ခုဖြစ်တေ အာရက္ခမင်းသမီးမီဒီယာ APM မှာ သတင်းဖော်ပြထားပါရေ။ မြောက်ဦးမြို့နယ်ကို ညက နိုဝင်ဘာလ 20 ရက်နေ့ ညစဖာ 4 နာရီခွဲမှာ အကြမ်းဖက်မြန်မာလေတပ်က ဂျက်ဖိုက်တာနဲ့ ဗုံးနှစ်လုံး ကြဲချခရေအတွက်နဲ့ မြောက်ဦးမြို့ပြင်က ဘောင်းဒွဲရွာအနားဝန်းကျင်မှာ ကျရောက်ပေါက်ကွဲခရေလို့ ဆိုပါရေ။ မြန်မာစစ်ကော်မရှင် လေတပ်စွာ သူတို့၏ တစ်ခုတည်းသော အားကိုးအားထားပြုနေရရေ လေတပ်ကို အသုံးပြုပနာ ရခိုင်ပြည် အနှံ့အပြားက ပြည်သူတိ နေထိုင်ရေ လူနေရပ်ကွက်နဲ့ ကျေးရွာတိကို နင်ဒိုင်းရဆာ ဆိုရေပိုင် ဗုံးကြဲနီစော်မှာ အချေတိ အမျိုးသမီးတိအပါအဝင် ပြည်သူတိ သေဆုံးစော်တိ တရထားတရ တိုးလာနီရေလို့ သိရပါရေ။ ဒေန့ၣ်တော့ နောက်ဆုံးရရှိထားရေ သတင်တိကို ထုတ်လွှင့်ပီးခါစော်ပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာကို ပြီးဆုံးခါပါပျာ။ အကြွယ်ဦးရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပီးနီစော် ဖျိုက်ပီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပီးနီစော် ဖျိုက်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေချင်တေအထီက တပုဒ်ကို ရွေးချယ်ပီးကေ ထုတ်လွှင့်ပီးနီမာရေ။ ယွန်န့ၣ် ကိုယ်တောင်းဆိုချင်ရေ တေချင်ကို နရင်းဇရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွယ်ဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။